ସବୁ ପତ୍ର କଥା ମୁଇଁ କହିଛେ, ଆଜି ନୂଆ କରି ବୋର ପତ୍ର କଥା କହି। ବୋର ପତ୍ର? ଇହାଦେ ଆସିଗଲା ବୋର ପତ୍ର କଥା ବୋଲ। ବୋର ପତ୍ର କାଏଁ ହେଲା ଯେ ପୂଜାରେ ଲାଗ୍ସି ବୋଲି କରି ଆଜ୍ଞା ମତେ କହେ। ହଁ, ହଁ। ତ କାଏଁ ଥିର୍ ଲାଗି ଲାଗ୍ସି ଆର୍ ବୋର ପତ୍ରର ଗୁପ୍ତ ରହସ୍ୟ କଥା ବୁଝେଇ କରି କହିଦେବି। ଶୁଣ ଶୁଣ ରେ ଛଇଲା, ଆର୍ ବୁଝାଇ କହିବି ତତେ ପୁରାଣର ବାଲା ରେ। ରସାଲି କସି ଅଏଲା ମୋର୍ ସଜନୀ, ରସାଲି କସି ଅଏଲା। ଆଗୋ ମହାଦେବ ପୂଜା ପାଇଁ ଲକ୍ଷ୍ମୀ ଦେବୀ ସେ ଜାଣ, ମୋର୍ ଧନରେ ଲକ୍ଷ୍ମୀ ଦେବୀଟି ଜାଣ। ଆଗୋ ମହାଦେବ ପୂଜା ପାଇଁ ଲକ୍ଷ୍ମୀ ଦେବୀଟି ଜାଣ, ମୋର୍ ଧନରେ ଲକ୍ଷ୍ମୀ ଦେବୀଟି ଜାଣ। ଆର୍ 108 ପଦ୍ମ ଧରି କରିଥିଲେ ମାଲା ରେ, ରସାଲି କସି ଅଏଲା, ମୋର୍ ସଜନୀ ରସାଲି କସି ଅଏଲା। ନନୀଲ। ହଁ। ମହାଦେବଙ୍କୁ ପୂଜା କରିବା ପାଇଁ ମା ଲକ୍ଷ୍ମୀ ଦିନେ 108ଟା ପଦ୍ମ ଫଳ ଧରିକରି ପୂଜା କରୁଛନ୍। ହଁ, ହଁ। ତ ମହାଦେବ ପରୀକ୍ଷା କଲେ ଲକ୍ଷ୍ମୀଙ୍କୁ ଯେ ତାଙ୍କର ଦୁଇଟା ପଦ୍ମ ଫୁଲକେ ଲୁଚେଇ ଦେଲେ। ହଇ ଗୋ। ତ ମା ଲକ୍ଷ୍ମୀ ତାଙ୍କର ବାମ ସ୍ତନକେ କାଟିକରି ଶିବଲିଙ୍ଗରେ ଚଢ଼େଇ ଦେଲେ ଗୋ। ତ ମହାଦେବ ସହି ନାଇଁ ପାରିକରି ଆଶୀର୍ବାଦ କଲେ ଲକ୍ଷ୍ମୀ। କାଇଁ ବୋଲି ଗୋ? ଯେନ୍ ବାମ ସ୍ତନ ତୁମେ କାଟିଛ, ହଁ, ଆଉ ଶିବଲିଙ୍ଗରେ ଚଢ଼େଇଛ, ଚଢ଼େଇଛ। ସେ ବାମ ସ୍ତନର ଗୋଟେ ବେଲ ଗଛ ଜନ୍ମ। ହଁ, ହଁ। ଆଗୋ ସେ ବାମ ଅଙ୍ଗରୁ ଜାନ ବେଲ ଗଛ ହେଲା ଜନ୍ମ, ମୋ ସୁଜନ ବେଲ ଗଛ ହେଲା ଜନ୍ମ। ଆଗୋ ବେଲ ପତ୍ର ବୋର ପତ୍ର ଅଟେ ସ୍ୱରୂପ ତା ନାମ, ମୋ ସୁଜନ ଅଟେ ସ୍ୱରୂପ ତା ନାମ। ଆରେ ଏଥୁ ଅନ୍ତେ ଯାହା ହେଲା ଶୁଣ ଦେଇ ମନରେ, ଶୁଣରେ ମୋର ପ୍ରାଣ ଧନ, ମୋର ସନି ହୋ, ଶୁଣରେ ମୋର ପ୍ରାଣ ଧନ। ନନୀଲ, ହଁ। ପୁରାଣରେ ଉଲ୍ଲେଖ ଅଛି ଯେ ମହାଦେବ ଆଶୀର୍ବାଦ କାରଣରୁ ମା ଲକ୍ଷ୍ମୀଙ୍କର ବାମ ସ୍ତନରୁ ବେଲ ଗଛ ଜନ୍ମ ହେଲା। ଜନ୍ମ ହେଲା। ତ ବେଲ ପତ୍ର ଯେନ୍ଟା କି ବୋର ପତ୍ର ସେଇଟା। ବୁଝିପାରୁଛ? ହଁ। ବେଲ ପତ୍ରର ଦ୍ୱିତୀୟ ସ୍ୱରୂପ ହେଲା ବୋର ପତ୍ର। ହଇ ଗୋ। ତ ବୋର ଗଛର ମୂଳରେ କେନ୍ ଦେବତା, ଡାହିରେ କେନ୍ ଦେବତା, ଆଉ ପତ୍ରରେ କେନ୍ ଦେବତା ଥିସନ୍ ଜାଣିଛ? ଆଗୋ ମୂଳ ସ୍ୱରୂପରେ ଲକ୍ଷ୍ମୀ କଲେ ସେହି ବାସସ୍ଥାନ, ମୋର ସୁଜନ କଲେ ସେହି ବାସସ୍ଥାନ। ଆଗୋ ଦଣ୍ଡରେ ରହିଲେ ସରସ୍ୱତୀ ଅଟେ ତାଙ୍କ ନାମ, ମୋର ସୁଜନ ସରସ୍ୱତୀ ଅଟେ ତା ନାମ। ଆଗୋ ପତ୍ରେ ଗୌରୀ ଦେବତାଙ୍କ ବାସସ୍ଥାନ ଜାଣ, ଶୁଣ ହୋ ଶୁଣ ସୁଜନ, ମୋର ସୁଜନ, ଶୁଣ ହୋ ଶୁଣ ସୁଜନ। ବୋର ପତ୍ରର ମୂଳରେ, ବୋଲେ ଯେନ୍ଟା ଚେର୍‌ରେ, ମୂଳରେ ମା ଲକ୍ଷ୍ମୀଙ୍କର ବାସସ୍ଥାନ। ହଁ। ବୋର ଗଛର ଯେତେଟା ଡାହିରେ, ଆଚ୍ଛା, ମା ସରସ୍ୱତୀଙ୍କର ବାସସ୍ଥାନ। ହଇ ଗୋ। ବୋର ପତ୍ରର ଯେତେଟା ପତ୍ର ଥିସି, ହଁ, ସେ ପତ୍ରରେ ଗୌରୀ, ହଇ, ବୋଲେ ମା ପାର୍ବତୀଙ୍କର ବାସସ୍ଥାନ। ଥିସି ଗୋ। ତେଣୁ କରି କରି ସେଟା ପୂଜାରେ ସର୍ବପ୍ରଥମେ ବୋର ପତ୍ର ଲାଗିଥାଏ। ହଁ, ହଁ। ଆମ୍ବ ପତ୍ର ବି ଲାଗିଥାଏ, କଦଳୀ ପତ୍ର ବି ଲାଗିଥାଏ, ଦୁବ ଘାସ ବି ଲାଗିଥାଏ, କିନ୍ତୁ ବୋର ପତ୍ରର ଗୁଟେ ଗୁପ୍ତ ରହସ୍ୟ କଥା ଅଛି। ହଁ। ମୂଳରେ ମା ଲକ୍ଷ୍ମୀ ଦେବୀ, ହଁ, ଡାହିରେ ମା ସରସ୍ୱତୀଙ୍କର, ହଁ, ବାସସ୍ଥାନ, ଆଉ ପତ୍ରରେ ମା ଗୌରୀଙ୍କର ବାସସ୍ଥାନ ଥିସି ବୋଲିକରି, ହଁ, ସେଟା ବୋର ପତ୍ର ପୂଜାରେ ଲାଗିଥାଏ। ହଁ, ହଁ। ଆଗୋ ବାପା ସାଙ୍ଗେ ଝିଅ ପିରତି କରିବ ରେ ଭାଇ ସଙ୍ଗତେ ଭଉଣୀ। ଚାଖଣ୍ଡେକ ପାଇଁ ଭାଇ ଭାଇ ମୁଣ୍ଡ ଭାଇ ପକାଇବେ ହାଣି। ଶୁଣ। ଧର୍ମ ତ ରହିବ ନାହିଁ ଯେ, ଶୁଣ ଶୁଣ ମୋହର ଭାଇ। ନନିଲ, ତ ସେଥିପାଇଁ ଓଡ଼ିଆ ଭାଗବତରେ ଜଗନ୍ନାଥ ଦାସ କହିଲେ। କାଇଁ ବୋଲି ଗୋ? ଆଗୋ ଅନେକ ପୁଣ୍ୟ ତପ ବଲେ ମନୁଷ୍ୟ ଜନ୍ମ ମହିତନେ, ମନୁଷ୍ୟ ଦିହେ ଦିବ୍ୟ ଜ୍ଞାନ ଦେଖି ସନ୍ତୁଷ୍ଟ ଭଗବାନ। ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ, ସେ ମକରନ୍ଦ ପାନ କରି ହେରେ ତରିଲେ ବ୍ରଜ ନାରୀ, ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ, ଚିତ୍ତ ମୋ ନିରନ୍ତରେ ଥାଉ। ହା କୃଷ୍ଣ ବୋଲି ଜୀବ ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧା ଧର। ବୋଲ ବୃନ୍ଦାବନ ବିହାରୀ ଲାଲ କି ଜୟ। ଗ୍ରାମବାସୀ ସମସ୍ତଙ୍କର ମଙ୍ଗଳ ହୋ ଏକବାର। ହରି ହରି ବୋଲ। ଚାହିଁଥିଲେ ଜଗନ୍ନାଥ ଦାସ ଓଡ଼ିଆ ଭାଗବତରେ ଗୋବିନ୍ଦ ପଦୁ ଗଳୁଛି ମକରନ୍ଦ ଲେଖିଥିତେ। ହଁ। କିନ୍ତୁ କାଏଁ ହେଲା ଯେ ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ ଲେଖିଲେ? କାଏଁ ଯେ ଗୋ? ସେ ତିନିଟା ଗୋବିନ୍ଦ କିଏ କିଏ? କିଏ କିଏ ଗୋ? ଆଗ ପ୍ରଥମ ଗୋବିନ୍ଦ ନିଜ ମାତା ପିତା, ଦ୍ୱିତୀୟ ଗୋବିନ୍ଦ ଗୁରୁ, ନନିଲ ଦ୍ୱିତୀୟ ଗୋବିନ୍ଦ ଗୁରୁ, ତୃତୀୟ ଗୋବିନ୍ଦ ବୁଝାଇ କହୁଛି, ତୃତୀୟ ଗୋବିନ୍ଦ ବୁଝାଇ କହୁଛି, ଜ୍ଞାନମୟ କଳ୍ପତରୁ। ନନିଲ, ହଁ। ତ କାଣା ହେଇଛେ ଜାଣିଛ? କାଣା ହେଇଛେ? ଭାଗବତ ମଧ୍ୟରେ, ହଁ, ଗୋବିନ୍ଦ, ଗୋବିନ୍ଦ, ତିନିଟା ଗୋବିନ୍ଦ। ହଇ ଗୋ। ଲେଖଲି। ତ ପ୍ରଥମ ଗୋବିନ୍ଦ ହେଲେ ନିଜର ମାତା ପିତା। ମାତା ପିତା। ପିତା। ଭାଗବତ କହେଲା, ପହେଲା ମା ବାପାଙ୍କର ସେବା କର। ହଁ। ଦ୍ୱିତୀୟରେ ଗୁରୁଙ୍କର ସେବା କର। ହଇ ଗୋ। ଆଉ ତୃତୀୟରେ ଦେବତାଙ୍କର ସେବା କର। ହଁ, ହଁ। ତ ଆମର୍ ଭାଷାରେ ପଦେ କଥା ଲେଖା ହେଲା। କାଏଁ ବୋଲି ଗୋ? ମା ବୁଆକେ ଛାଡ଼ି କରି କଲି ଯୁଗେ ପୂଜା କରୁଛନ୍ ପୁତଲା। ପୁତଲା। ମା ବୁଆକେ ଛାଡ଼ି କରି କଲି ଯୁଗେ ପୂଜା କରୁଛନ୍ ପୁତଲା। ପୁତଲା। ହେତିର୍ ଲାଗି କୁକୁର ଯାଇକରି ଦେବତା ସାଲେ ମୁତଲା। ମୁତଲା। ମା ବାପା ଇଆଡ଼େ ଭୋକେ ମରୁଥିବେ। ହଁ। ଆଉ ଗଣେଶ ପୂଜା ହଉ କି ଲକ୍ଷ୍ମୀ ପୂଜା ହଉ, ଚାନ୍ଦା କରି କରି ଆମେ ଯେତେ ହଜାର ହଜାର ଟଙ୍କା ସେ ମୂର୍ତ୍ତିଟେ ଘିନି ଆନମା, ମୂର୍ତ୍ତିକେ ପୂଜା କର୍ମା, ପୁଣି ଥରେ ପାଣିରେ ବିସର୍ଜନ କରିଦେମା। ହଇ ଗୋ। ଭଗବାନ ଶୁନବେ କେ? ନାଇଁ ଗୋ। ମାତା ପିତା ଠାରୁ ବଡ଼ ଦେବତା କେ ସରଗ ରାଇଜେ ନାହିଁ, ସଜନୀର ସରଗ ରାଇଜେ ନାହିଁ। ତାଙ୍କରି ଆଶିଷ ସାହା ଏକା ସିନା, ତାଙ୍କରି ଆଶିଷ ସାହା ଏକା ସିନା, ବିପଦ ତରିବା ପାଇଁ। ହଁ, ହଁ। ମା ବାପା ବାପା ପୁଅ ଝିଅକେ ମନା କରସନ୍। ହଏ ଗୋ। ଇ ଜାଗାକେ ନାଇଁ ଯିବୁ। ହଁ। ଇ କାମ ନାଇଁ କରବୁ। କାଏଁ ମନା କରସନ୍? କାଏଁ? ମା ବାପା ଆଗରୁ ସେ କଥା ଭୁକ୍ତି ଥିସନ୍। ହଏ, ହଏ। ତାଙ୍କର ଭବିଷ୍ୟତ ଉପରେ ଘଟିଥିସି। ହଁ। ବୋଲିକରି ପୁଅଙ୍କୁ ସେ ରାସ୍ତାକେ ନାଇଁ ଯିବୁ, ଝିଅକେ ସେ ରାସ୍ତାକେ ନାଇଁ ଯିବୁ ବୋଲିକରି ମା ବାପା ନିଜର ପୁଅକୁ ମନା କରସନ୍। କରସନ୍। ତେଣୁ କରି କରି ସର୍ବପ୍ରଥମେ ଆମେ ମା ବାପାଙ୍କୁ ସେବା କଲେ ଯାଇକରି ଇ ବିଶ୍ୱ ବ୍ରହ୍ମାଣ୍ଡରେ ଆମେ ବୈକୁଣ୍ଠରେ ସ୍ଥାନ ପାଇବା। ବୁଝିପାରୁଛ ପିଲା? ହଁ, ହଁ। ତ ଏ ଶୁଣନି। ହଁ। ଆଗୋ ସକଳ ତୀର୍ଥ ତୋ ଚରଣେ, ବଦ୍ରିକା ଯିବି କି କାରଣେ? ଗୋବିନ୍ଦ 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 ପଦୁ ଗଳୁଛି ମକରନ୍ଦ। ସେ ମକରନ୍ଦ ପାନ କରି ହେଲେ ତରିଲେ ବ୍ରଜ ନାରୀ। ସେ ବ୍ରଜ ନାରୀଙ୍କ ପୟରେ ଚିତ୍ତ ମୋ ଥାଉ ନିରନ୍ତରେ। ଚିତ୍ତ ମୋ ନିରନ୍ତରେ ଥାଉ, ହା କୃଷ୍ଣ ବୋଲି ଜୀବ ଯାଉ, ହା କୃଷ୍ଣ ବୋଲି ଯାଉ ଜୀବ, ମତେ ଉଦ୍ଧାର ରାଧାଧବ। ଆରେ ମୋହରା ରେ। ହେ, ହେ! ଖାଇଦେମି ହେତକେ ଜାନୁଥିବୁ। ସମସ୍ତଙ୍କର ଅନୁରୋଧ। ହଁ। ଆରେ ଦୁଇ ଦିନିଆ ପ୍ରୀତି କରି ମୋର୍ ହାତ୍ ନାଇଁ ଛାଡ଼ି ଦେବୁ ରେ। ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ଭଲ୍ ଯଦି ପାଉଛୁ ବଏଲେ ଭଲ୍ ପାଉଥିବୁ ରେ। ମୋର୍ କସମ୍ ଖାଇଛୁ ବଏଲେ ଧୋକା ନାଇଁ ଦେବୁ ରେ। ମୋହରା, ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ମୋହରା, ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ଦୁଇ ଦିନିଆ ପ୍ରୀତି କରି ହାତ୍ ନାଇଁ ଛାଡ଼ି ଦେବୁ। କେ ମଥାର କାନ୍ତି ଜୀବନ୍ତୀ ପଛୁରେ ରହିଥିବୁ। ମୋହରା, ମୋହରା ରେ, ଖାଇଦେମି ହେତକେ ଜାନୁଥିବୁ। ମୋହରା, ଖାଇଦେମି ହେତକେ ଜାନୁଥିବୁ।